ဟဲ့လို့ခမကားလာမမြင်ဘူးလားဟာတောင်းမှမှာရယ်ကွာနေပစံလည်းပြီးမှရမှာလေလေးအေးပါဟဲ့နေရလေပြောရလို့ဦးကြောင်ကြောင်လည်းလုံရင်တော့သိရောမယ်ဟဲ့ဟဲ့ရေးနေကြည့်လိုက်ရင်တောင်းမကြိုးဘူးကျွတ်ဆက်ဆက်နေဟာနီနေမှာရမ်းချက်တယ်เดี๋ยวงอมีดิบ้าหรือเปล่าเนี่ยเฮ้ยตะเกยอีกละพลุงหันดิฮะเนี่ยเราลงมาไอ้กองเลยตะตะลงอยู่ตรงนี้ตรงนั้นไม่ใช่ซี้เย็นน่ะดีกว่า